ହଁ ହଁ ତୁ ଠିକ୍ କହିଛୁ। ହେଲେ ଶୁଭ ମୁହୂର୍ତ୍ତକୁ ସାରିଦେବା। ସୁରତ ସାଙ୍ଗେ ସୁକନ୍ୟା ଆଉ କସ୍ତୁରୀ ସାଙ୍ଗରେ ସ୍ୱରୂପର ବିବାହ ସାରିଦେବା। ହଁ ବାପା ତମେ ଠିକ କହୁଛ। ଏ ଶୁଭ ମୁହୂର୍ତ୍ତରେ କି ଶୁଭ କାର୍ଯ୍ୟରେ ସମ୍ପନ୍ନ କଲେ ଭଲ ହୁଅନ୍ତା। ହଁ ହଁ ହେଲେ ଏ ବିବାହ ଜଣକ ପାଇଁ ଅଧୁରା ରହିଯିବ। ତମେ ଚିନ୍ତା କରନି ବାପା, ମୁଁ ନିଶ୍ଚୟ ଡାକା ଦେଉଛି। ଜେଜେମା अरे जय माँ ଜେଜେମା ଆରେ ଜେଜେମା ଜେଜେମା ए मां क्या हला नाती ଆରେ ଜେଜେମା हां ଆସିବାରେ କ'ଣ ବିଳମ୍ବିତ କରିଛ? ए नाती आसु आसु तो याद हटाओ तू कुछ जरा मां धीरे करी रंग रंग यार ହେଲେ ଜେଜେମା ଆଜି ତୁମ ପାଇଁ ଗୋଟେ ଖୁସିର ଦିନ। ये मां खुशी दिन के मोर लगी मां ହଁ ଜେଜେମା क्या हला नाती ଜେଜେମା हां क्या कर ଆମେ ଚାରିଜଣ ବିବାହ ବନ୍ଧନରେ ବାନ୍ଧି ହେବାକୁ ଚାହୁଁଛେ। ଜେଜେମା हां ମୁଁ ଭଲ ପାଏ। ये मारे ये क्या डाउट बोल बेलू ମୁଁ ସେ ପୁଅକୁ ଭଲ ପାଏ। इटा केंता कथा कर देनु नाते आजकल पिलाट गुलो पारी तक बॉल पेन हम का बॉल पेन ना हम का ଏ ଜେଜେମା ଆପଣ ଖୁସି ଅଛନ୍ତି ନା? ए नातर मु क्या खुशी ने मेरे मां पके मोरचा पके जो जमे तो नाती पुत्री ब्याह देबा के देबो ଜେଜେମା ଆମେ ଚାରି ଜଣ ନା ଲଭ୍ ମ୍ୟାରେଜ କରିବାକୁ ଚାହୁଁଛୁ। मोर मां केंता ना लव मैरिज बता जान सो ए नातर केंता ना लव मैरिज ମୋ ଭାଇ କହିବେ हां ଭାଇ ଜେଜେମା ଲଭ୍ ମ୍ୟାରେଜ କାହାକୁ କହନ୍ତି ମୁଁ କହିବି। ଜେଜେମା नाती जान छे ना ଯିଏ ଯାହାକୁ ଦେଖିକି ପ୍ରଥମ ଥରରେ ଏଇ ହୃଦୟ ମନ୍ଦିରରେ ତାକୁ ବସେଇଥାଏ ଆଉ ଅନେକ ସମୟ ଗଲା ପରେ ପରସ୍ପରକୁ ତାକୁ ଭଲ ଭାବରେ ଚିହ୍ନି ପାରନ୍ତି ଆଉ ବିବାହ କରିବା ପାଇଁ 7 ଜନ୍ମ ପର୍ଯ୍ୟନ୍ତ ସେମାନେ ଏକାଠି ହେବାକୁ ଚାହାନ୍ତି, ତାହାକୁ ହିଁ ଲଭ୍ ମ୍ୟାରେଜ କୁହାଯାଏ। इंदिरा के लव मैरिज बता ना ना ହଁ ଜେଜେମା ତମ ସମୟରେ ତ ସେ ସବୁ କିଛି ନଥିଲା ଜେଜେମା। আমার বেলে নি মা ইটা কেंती लव मैरिज फॉल मैरिज क्या मैरिज मनी रीना तुम्हें केंता है ये मां कौन कौन जय माँ तुम्हें केंता मैरिज है बोलते आम भी लव मैरिज में जय माँ और मां इवर बोल लव मैरिज ଏ ଜେଜେମା ସତରେ ଶୁଭ ଲଗ୍ନଟି ଗଡ଼ି ଯାଉଛି। हां होय ना ये কথা মুই ভুল কবি বলছে এ কেন কোতুলি লগন ହଁ ଗୋଧୂଳି ଲଗ୍ନ ଆଉ ସେ ଗଣ୍ଠି ଲଗ୍ନ ସେଟା ସମୟ ଗଡ଼ି ଯାଉଛି ଜେଜେମା। ठीक है पुता ए ବାପା ତାହେଲେ ବାପା ମୋ ଭଉଣୀ ହସ୍ତ ସେ ଭାଇ ହସ୍ତରେ ଦେଇଦେବ ବାପା। ହଁ ତୁ ଠିକ୍ କହିଛୁ ବାପା ଦିନ। ହଁ ବାପା ଜେଜେମା ଏଥର ତମ ନାତିକୁ ନେଇକି ଆସ। ମୋ ଭଉଣୀ ହସ୍ତ ତମ ନାତୁଣୀ ହସ୍ତରେ ଦେବାକୁ ଚାହୁଁଛୁ ଆମେ। ए मां ए के मां गलगा नातान बने ए मां से पोला लगा काला सान रे ए क्या करना रे ए तुम करे
না দাই তুই বনে করে কোমা আমনি জানবা ए बुढ़ी तोर गुरसिया है এ মামর গোসিয়া কে মা এ মোর গোসিয়া রে তুই কে লগে রে বলু জে গোসিয়া এ মোর গোসিয়া রে কেন গতলে রে কি কেন খালে নালে রে বলু জে গোসিয়া এ গোসিয়া গোসিয়া রে এ মামর নাতি রাতে বিয়া দেবা আসছু বনে করু আমি তো বুড়ি বুড়াই চালি পারবা ए बुढ़ी सुन হ্যাঁ छने नाच এ মামু নাচনি পারে না বুড়ি समापुरी छन बजा এ মা কেন তার সম্বলপুরি নাচ मर तमा सिंगाद मर कोला गोर्राद मर मर बुती ले दे पुजारी मद बुती ले दे जीवा हो अरे बीड़ी बीड़ा उठे दिया हम नाती मन मुझे सुहा दिया बिया हाला करवाना मा जहाँ ना हो जहाँ